ཇུ་ལེ། གཟིགས་མཁན་ལྷན་རྒྱས་ཚང་མ་ལ་ལ་དྭགས་སི་གནས་ཚུལ་ལི་ནང་དགའ་བསུ་ཞུ་ཡིན། ལ་དྭགས་གཞུང་མངའ་སྡེའི་ལབ་སྟོན་པ་ཨུ་མང་ན་རུ་ལེ་དབུ་བཞུགས་སི་ནང་རྒྱལ་ཁག་གི་ལྡན་ནི་ནར་ཀོ་ཀོ་ཨོར་ཌི་ནེ་ཤན་སེན་ཊར་རི་ཚོགས་ཐེངས་གཉིས་པ་ཚོགས་ཏེ་ཡིན་ནོག། ཨི་ཏོས་འཐུས་མི་གུན་ནི་ཚོགས་ཐེངས་དང་པོའི་ནང་ཐག་བཅད་ལེན་མཁན་པོའི་ལྡན་ནི་ཀ་ལས་སི་ཧྲུལ་ལིན་ཡོད་མཁན་ནི་སྐོར་ལ་ལབ་སྟོན་པ་ཤད་མཛད་དེ་ཡིན་ནོག། ཨི་ཏོས་ལ་དྭགས་པུ་ལིས་སི་ ADGP SS ཁན་ཌ་རི་ངེ་ཐུབ་ལ་དྭགས་ཕོ་རེན་སིག་སའེན་སི་ལེ་བོ་ར་ཊི་རི་ཡ་ནང་ང་ཐོབ་སྟེ་ཡོད་མཁན་བོ་ལས་སི་རི་ནང་ཁྱོང་ཅེས་སི་ཕིའ་གུ་ཇ་རཱཏ་ཏི་ནེ་ཤ་ནལ་ཕོ་རེན་སིག་སའེན་སི་ཡུ་ནི་ཝར་སི་ཊི་ནེ་ཅ་ལག་དང་གཞན་དགོས་འདོམས་མི་རོགས་གུན་ལེན་ནིན་ཡོད་དེ་ཡིན་ནོག། ཡང་ཁོང་ངི་ཨི་ལེ་བོ་ར་ཊི་རི་བོ་2023ཚུགས་པ་ལས་སི་རི་ནང་ཁྱོང་ཅེས་ཡིན་མཁན་ནི་སྐོར་ལའང་ཤད་མཛད་དེ་ཡིན་ནོག། ཨི་ན་ཏུས་ལ་མཐོ་རིམ་ཡོན་ཏན་ནི་ལས་ཁག་གི་ཀ་མི་ཤ་ནར་སེ་ཀེ་ཊ་རི་པདྨ་ཨང་མི་ཌིས་ཊིག་ཌི་ཨེ་ཌིག་ཤན་སེན་ཊར་རི་ལས་སི་དང་ཕན་ཐོགས་གུན་ནི་སྐོར་ལ་ཤད་མཛད་དེ་ཡིན་ནོག། ཨི་ན་ཚོགས་པའི་རིང་ལ་སྐོར་གཡེང་ལས་ཁག་གི་ཀ་མི་ཤ་ནར་སེ་ཀེ་ཊ་རི་ཀ་ཅོ་མེഹ་བུབ་ཨ་ལི་ཁཱན་ནི་ཧོ་ཊེལ་བར་དང་གཞན་སྐོར་གཡེང་སི་གཙོ་གནས་གུན་ནི་ཀ་ཨེན་ཊི་ཌྲག་སི་སའི་ནེ་ཇེས་ཡང་ན་ར་བཟི་ཅེས་སི་རིགས་བཀོལ་མི་ཆོག་ཅེས་སི་ཕིའ་རྟགས་གུན་བཏགས་ཡིན་ཡོད་མཁན་དང་ཁམས་བདེ་ངེས་སྟོན་པ་ཌོག་ཊར་མུ་ཊུབ་རྡོ་རྗེ་ཊོ་བེ་ཀོ་དང་ནར་ཀོ་ཊིག་སི་འགོག་ཐབས་སི་སྐོར་ལ་ཁམས་བདེ་ལས་ཁག་གི་ཨ་ཤ་60ཙམ་མ་སྦྱོང་བརྡར་སལ་ཏེ་ཡིན་མཁན་ནི་སྐོར་ལ་ཤད་མཛད་དེ་ཡིན་ནོག། གླེ་རྫོང་ངི་ཡོན་ཏན་ནི་དཔོན་པོ་ཆེན་མོའི་བཀའ་ཁྱབ་ཞིག་སྤེལ་ལ་མཛད་དེ་ National Means cum Merit Scholarship Scheme Examination་2022-23མི་རྒྱུགས་ཌི་སེམ་བར་ཚེས་14ཞག་སྔ་ཏོའི་ཆུ་ཚོད་14འི་ཀ་གླེ་རྫོང་ངི་བུ་ཚ་གུན་ནི་འཛིན་གྲྭ་12པའི་སློབ་གྲྭ་ཁང་ངི་ནང་ཆ་ཅེས་ཡིན་ནོག་ཞུ་རུག། དེ་ཕིའ་སློབ་ཕྲུག་རེ་ལྟོས་པ་གུན་ནི་རང་རང་ཨེཌ་མིཊ་ཀཱརཌ་གུན་ཨི་སློབ་གྲྭ་ཁང་ནེ་ཌིས་ཊིག་ནོ་ཌལ་ཨོ་ཕི་སར་རི་ཀ་ནེ་ལེན་ཉན་ཏེ་ཡིན་ནོག། མདང་གླེ་ནང་ཧེ་མིས་དགོན་པའི་ཕྱག་མཛོད་བླ་མ་འུ་ཆོས་དང་ཚོགས་པའི་འཐུས་མི་གུན་ནི་ཚོགས་པ་ཞིག་འབོད་ད་མཛད་དེ་ལོ་ལྟར་ནང་བཞིན་ཧེ་མིས་སི་དགུན་སྟོན་ཐེངས་དྲུག་པ་གདན་ས་ཆེན་པོ་ཧེ་མིས་བྱང་ཆུབ་ཆོས་གླིང་དགོན་པའི་ནང་ང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་གི་དབུ་བཞུགས་སི་ནང་བོད་ཟླ་11པའི་ཚེས་10ནེ་15ཚུགས་པ་ཚོགས་ཤེས་སི་ཐག་བཅད་ལེན་ཏེ་ནོག། ཨི་བོ་དང་འབྲེལ་ཏེ་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་མཆོག་ཚེས་9འི་ཞག་ལྡི་ལི་ནེ་ལ་དྭགས་ལ་ཕེབས་ཤེས་ཡིན་ནོག། གམ་ཡུལ་ཡར་རྒྱས་ལས་ཁུངས་སི་གྲ་སྒྲིག་མཛད་དེ་ཀར་གིལ་ལི་མིན་ཇི་གམ་ཡུལ་ལི་ནང་ང་མདང་ཨ་དྷར་རི་ཞབས་ཏོག་དང་འབྲེལ་ཏེ་སྒྲིག་རིམ་ཞིག་གྲ་སྒྲིག་མཛད་དེ་ཡིན་ནོག། लोगों को कितना फायदा आ रहा है और लोगों की चाहे आधार कार्ड बनाए हो, लोगों की जो भी है, और गांव में बहुत है, सेल्फ ग्रुप, एसएचजी ग्रुप, बहुत कुछ है, उनका बहुत काम है, पैसे निकल जाते हैं। तो मेरा कहना यही है कि आज मैं बिलखुसूस रूरल डिपार्टमेंट डायरेक्टर ताहिर हुसैन गब्दवी और हमारे सेक्रेटरी साहब स्वागत विश्वास साहब का मैं तहे दिल से शुक्रगुजार और यूटी एडमिनिस्ट्रेशन का भी कि हर गांव में इस तरह की फैसिलिटीज आपने हर पंचायत में दिया है, उसके लिए मैं हाथ जोड़कर आपका धन्यवाद करता हूं। पूरी आम आदमी पार्टी ज़ांस्कर री कन्वीनर ङावांग पलदान ने आम आदमी पार्टी दिल्ली एमसीडी देम्स्कोई नंगा ग्यालखा टकपो लेंचेस तंग आम आदमी पार्टी नेशनल पार्टी ग्युरचेस पेका थत्पो ङोन चुआ जातोक। दिरिंग डोवा मिरिक से वांगचे जाक स्तिन जिक तंग इनोक। 1948 नंगा ग्यालची थुनडेल लंचोक से नंगा UDHR यांगना Universal Declaration of Human Rights गुजुक जच्चे से थकचद लेंते स्तिंग ने दिसंबर ཚེས་10 यांगना दिरिंग जाक पो डोवा मिरिक से वांगचे जाक स्तिचे से थकचद लेंते इनपिन। दिरिंग जाक ए तालुइर चोची मिमांग संगमा ला वांगचा स्तिवा तंग थोपतंग बोर्ते योते इनोक। ई जाक स्तिचेस तंग डेलते ग्यालसा न्यू दिल्ली ना टलिक जतकाने जतगुए गुजुक स्टेंडिल श्रीजिन द्रौपदी मुर्मी जाते इनोक। On this day, in 1948, that the United Nations General Assembly adopted the Universal Declaration of इनाव तंपो नसुल थोन जुले।